ତ ହ୍ୟାଲୋ ଦୋସ୍ତ, ତ ଆପଣମାନଙ୍କୁ ସମସ୍ତଙ୍କୁ ମୋର ମାନେ ନୂଆ ଭ୍ଲଗ୍କୁ ସମସ୍ତଙ୍କୁ ସ୍ୱାଗତ। ତ ମାନେ ମୁଁ ଭାବୁଛି ସମସ୍ତେ ଭଲ ଥିବେ, ତ ମାନେ ମୁଁ ଗଲା ବହୁତ ଭଲ ଅଛି। ତ ଆମେ ଟାଇମ୍ ତ ଏବେ ମାନେ ହେଇଛି 11ଟା କେତେ ହେଲାନ। ମାନେ ଏବେ ଯାଉଛୁ ଆମେ ଭୋଜି କରିବାକୁ ସାଙ୍ଗମାନେ, ମାନେ ଆମେ ଯେଉଁ ଅଷ୍ଟମ କ୍ଲାସ୍ରେ ସାଙ୍ଗମାନେ ପଢ଼ୁଥିଲୁ ସ୍କୁଲ ଟାଇମ୍ରେ, ସାଙ୍ଗମାନେ ମିଶିକି ବୋଲେ ଗୋଟେ ଭୋଜି କରୁଛୁ। ଯେନ୍ ଏମାନେ ସବୁ ଯାଉଛନ୍ତି, ସମସ୍ତେ ସେମାନେ ପହଞ୍ଚି ସାରିଲେଣି, କିନ୍ତୁ ଆମେ ଲେଟ୍ ଯାଉଛୁ, ଘରେ ଟିକେ କାମ ଥିଲା ଯେ। ଏ ସାଇକେଲଟା ମାନେ ଦୁଇ ଜଣ, ଦୁଇ ଭାଇ, ସେ ମୋର ଭାଇଟା, ଦୁଇ ଜଣ ଯାଉଛୁ। ମାନେ ଏଟା ଖଣ୍ଡତାରେ କରୁଛୁ ଭୋଜି, ସ୍କୁଲ ଛୁଆମାନେ ଯେତିକି ପଢ଼ୁଥିଲୁ। ତ ମାନେ ଟାଇମ୍ ବହୁତ ହେଲାଣି, ସକାଳୁ ଭିଡ଼ିଓ କରା କରିନାହିଁ। ଆରେ ଘରେ ବି ମାନେ ରାଗ ହଉଥିଲେ, ଖାଇ ନାହିଁ କିଛି, ସେ ନାଇଁ ଖାଇକି ପଳେଇ ଆସିଲି। ତ ସାଙ୍ଗମାନେ, ମୁଁ ଖାଇ ନାଇଁ ଗଲା, ମାନେ ଘରେ ରାଗ ହଉଥିଲେ, ସକାଳୁ ଖାଇ ନାହିଁ କିଛି ନାଇଁ ଯାଉଛୁ ବୋଲିକି। ତଥାପି ନାଇଁ ଖାଇକି ଘରେ ନା ମାରିକି ପଳେଇ ଆଇଲି। ତ ଯାଉଛୁ ବାହାରିକି ଆମେ ଦୁଇ ଜଣ ଏଇଟା। ଆରେ କାଣ ହଉ ତାହେଲେ ସାଙ୍ଗମାନେ, ଚାଲନ୍ତୁ ଯିବା ଏବେ, ମାନେ ଟାଇମ୍ ବି ହେଇଗଲାଣି, ସେମାନେ ସବୁ ଫୋନ୍ କରିଥିଲେ। ତ ସାଙ୍ଗମାନେ, ଇଟା ହଉଛେ ଆମର୍ ଗାଁ, ଯେନ୍ଟାକି ମାନେ ଆମର୍ ତିଲେଶ୍ୱର, ତାପରେ ଖଣ୍ଡତା, ତାପରେ ଆମର୍ ଗାଁ ଅଛି, ଯେନ୍ଟାକି ବୋଲେ ଆମର୍ ସେ ଟଭାପଦର ବା ବାଦିକଟା କହିଲେ ସମସ୍ତେ ଜାଣିଦେବେ। ତ ମାନେ ଖଣ୍ଡତା ପାଖରେ ଅଛେ। ତ ମାନେ ଏଇଟା ବର୍ଷା ଦିନ ଟିକେ କାଦୁଅ ହେଇଛି ରାସ୍ତା। ମାନେ ଟିକେ ଆଗକୁ ଗଲେ ବୋଲେ ଆମର୍ ଗାଁ ଛକ ଅଛି, ଛକରେ ଲେଖା ହେଇଛି ଟଭାପଦର ବୋଲିକି। ତ ମାନେ ଏଇଟା ଦେଖୁଛନ୍ତି, ମାନେ ଏଇଟା ହଉଛି ଆମର ଗାଁର ଛକଟା, ତ ଏଠି ଲେଖା ହେଇଛି ଦେଖ ଟଭାପଦର। ଏଇଟା ହଉଛି ଆମର ଗାଁ ରାସ୍ତାର ଭିତରକୁ ଯିବାଟା, ମାନେ ଇଆଡ଼େ ବି ଯିବୁ, ଆମେ ଖଣ୍ଡତା ଆଡ଼େ ଯିମୁ ଏବେ। ତ ମାନେ ଏଇଟା ଆମର ଆଉ କେତେଟା ସାଙ୍ଗ ଆସିବେ, ଆଉ ଦୁଇଟା କେତେ, ତାଙ୍କ ସହିତ ମାନେ ମିଶିକି ଯିମୁ। ଏଠି ଟାକିଛୁ ତାଙ୍କୁ। ତ ସାଙ୍ଗମାନେ ଦେଖନ୍ତୁ, ମାନେ ଆମେ ଟାକିଛୁ, ମାନେ ଆମେ ସେ ଦୁଇ ଜଣ ପିଲା ତାଙ୍କୁ ଟାକିଛୁ। ସେ ଜଣେ କହୁଥିଲା ମାନେ ନେଇ ଆସବା ଲାଗି କହୁଥିଲା, କିନ୍ତୁ ନାଇଁ ନେଇ ଗନୁ ତାଙ୍କ ଅଧିକା ଟିକେ ଦୂରେ। ସାଇକେଲଟା ମାନେ ବହୁତ ଦିନ ଚଲେଇ ନାଇଥିଲି ତ, ଫଟା ସାଇକେଲ ମାନେ ଅଛି, ମାନେ ଆମର ପୁରୁଣା ସାଇକେଲ ତ ଯେତିକି ସବୁ ଥିଲା ଆମର ପଢ଼ିଲା ଟାଇମ୍ରେ, ଆମର ସେ ସାଇକେଲ ତ ସବୁ ଇଏ ହେଇଯାଇଛି, ଭାଙ୍ଗିଗଲାଣି ସବୁ। ସାନ ଭାଇମାନଙ୍କର ସାଇକେଲ ତ ପୁରା ସବୁ ଗୁଣ୍ଡ ହେଇଯାଇଛି। ବର୍ଷା ଚଲେଇ ନାଇଁ ପାରୁ ଟିକେ, କାଁ କର୍ମା। ତ ଦେଖନ୍ତୁ, ମାନେ ଏଇଟା ମାନେ ମୋର ଗୋଟେ ଭାଇଟେ, ସାଗର ଭାଇ, ମାନେ ପୁରା ବହୁତ ଦିନରୁ ଦେଖା ହେଇନି। ଆଜି ଦେଖା ହେଇନି ବହୁତ। ଆରେ ଦେଖନ୍ତୁ, ନାଇଁ, ଦେଖନ୍ତୁ ଟିକେ, ମାନେ ଲାଜ କରୁଛି ମୋର ଭାଇଟା, ବହୁତ ବଢ଼ିଆ ଭାଇଟେ, ସାଗର ତା ନା, ପୁରା ହିରୋ ପିଲାଟା, କିନ୍ତୁ କଣ କରିବା, ଟିକେ ଏବେ ଟିକେ ଇଏ ହେଇଯାଇଛି, ମାନେ ମ୍ୟାରେଜ କଲା ନହେଲେ ପୁରା ବହୁତ ବଢ଼ିଆ ଟିକେ କରୁଛି କାଁ? ମାନେ ଆମର ସାଗର ଭାଇ ପରେ ମାନେ ଡ୍ୟାନ୍ସ ପୁରା ବହୁତ ବଢ଼ିଆ କରୁଛି। ଏବେ ଟିକେ ଛାଡ଼ିଦେଲାନ ମ୍ୟାରେଜ ହେଲା ପରେ। ଏବେ ଟିକେ କାଁ କର୍ମା, ଟିକେ କରୁନା, କିନ୍ତୁ ବହୁତ ଦିନ ଦେଖା ନାଇଥିଲା, ଆଜି ଦେଖା ଭୁଲି ତ ଗଲି, ଆର୍ କାଣା ନାଟକ ବି। ହଁ, ଏବେ ଟିକେ ମାନେ ଭୁଲି ଗଲାନ ଟିକେ, ଆର୍ ନାଚ ନୁଚା ଛାଡ଼ିଦେଲାନ। ଆଗ ବହୁତ ବଢ଼ିଆ ଡ୍ୟାନ୍ସ। ଭାଇ ଦେଖ, ଜଗନ, ଜଗନ ମାନେ ଦେଖୁଛନ୍ତି, ମାନେ ଇଏ ହଉଛି ଆମର ଗୋଟେ ପରମ ଗାଲୁଆ ସାଙ୍ଗଟେ। ଘରକ ନେଇ ଆସ ବୋଲି କହୁଥିଲା ଅଧାନ, କିନ୍ତୁ ତାର ଚାଲି ଦେଉଛନ୍ତି, କାଦ ହେଇଯିବ ବୋଲି, କିନ୍ତୁ ଆସୁଛନ୍ତି ପୁରା ଟିକେ ଟିକେ ହେଇକି। ମାନେ ଘରକ ନେଇ ଆସ ନାଇଁ କରୁଛନ୍ତି, ବାଧ୍ୟ ହେଇକି ଚାଲି ଦେଲା ଆଇଲା ଏବେ। ଯିବା ଷ୍ଟାର୍ଟ କରୁନ, ଯାଉଛୁ। ତମର ହିରୋ ସାଙ୍ଗ ତ ମଝିରେ ହ୍ୱାଇଟ୍ କଲର ଡ୍ରେସଟା ପିନ୍ଧି ପୁରା ହିରୋଟା ସେ, ମାନେ ଭୁବନେଶ୍ୱରରେ। ए हे, रहा नहीं जाता। ଆସିଦେବେ ଆଜି, ମାନେ ବହୁତ ମଜା ହବ। ତ ସବୁ ଦେଖିବେ ଟିକେ, ସବୁ ସ୍କୁଲ ଫ୍ରେଣ୍ଡ ତକ ଆଜି ଆସିଥିବେ ସବୁ। ତ ଯାଉଛୁ ଆମେ, ଚାଲନୁ। तो चलिए शुरू करते हैं। ନଅଟା ଜାଣି ଗାଲୁଆ ସାଉଣ୍ଡ କେମିତି ହଉଛି ତ। ଯାଉଛୁ ଏବେ, ମାନେ ରାସ୍ତା ଦେଖି ଦେଇଯାଉଛୁ, ଖଣ୍ଡତାରେ ଏବେ ଯିବୁ, ମାନେ ଭୋଜିଟା କରମୁ। ତ ବର୍ଷା ହଉଛି ଆଜି ଆମର ଆଡ଼େ, ଆଜି ଆମର ଆଡ଼େ ବର୍ଷା ହଉଛି, ତ କେମିତି ହଉଛି ଦେଖ, ଦେଖ ଟିକେ। ଏଟା ହଉଛି ମାନେ ଭୋଜି ଘର। ମାନେ ବିକୁଛ ନା? ଆମର ହିରୋ ମାନେ ଦେଖୁଛନ୍ତି, ହିରୋ ମାନେ ପୁରା ଭୋଜି କରି ରେଡି ହେଇକି ଅଛନ୍। ଏବେ ତ ଗେଟ୍ ଟା ଏଣ୍ଟ୍ରି କରା ଭିତରକୁ। ସବୁ ହିରୋ ମାନେ ସବୁ ଆଗରେ ଚାଲ, ମୁଇଁ ପଛରେ ଯାଉଛି। ଚାଲ, ଚାଲ, ଚାଲ। ତ ଖାଲି ଝିଅମାନେ ବି ସାଙ୍ଗମାନେ ଅଛନ୍, ତ ଲାଜ ଲାଜ ସମସ୍ତଙ୍କୁ। ତ ଟିକେ ଯାଉନା କେହି ଦେଖୁଛନ୍, ସବୁ ବାହାରେ ସବୁ ରହୁଛନ୍। ସବୁ ସେତା ଚାଲ, ସେତା ଚାଲ ହଉଛନ୍। ମୁଇଁ ଯାଉଛି ଭିତରେ। ଓ, କାହିଁ ଏମିତି ହଉଛୁ? ଚାଲ, ଚାଲ, ଦେଖନ୍ତୁ ଏବେ ପଶି ପଡ଼ିଛୁ। ସାଙ୍ଗମାନେ ସବୁ ଅଛନ୍, ଭିଡ଼ିଓ ଟିକେ ବନ୍ଦ କରିଦେ, ଲାଜ ଲାଜ ଲାଗୁଛି। ଏଇଟା କୂଅଟା, ମାନେ ସେ ନଳକୂଅ କରାହେଇକି ପାଣି ବାହାର କରାହଉଛି ଏଟା। ତ ମାନେ ଯାଉଛୁ ଏବେ। ତୋର ସତେ ହେତ୍କି। ତୁଇ ଯେତ୍କି ବାହାର କରୁଥିଲୁ ହେତ୍କି। ଏଇଟା ହଉଛି ଆମର ନିବାସ ଗୃହ, ଦେଖନ୍ତୁ, ପୁରା ବହୁତ ବଡ଼, ବହୁତ ବଡ଼, ବହୁତ ବଡ଼ ସାଙ୍ଗ ବଡି ତାଙ୍କର ଦେଖନ୍ତୁ, ଷ୍ଟାଇଲ ପୁରା ହିରୋ ଭଳିଆ, ମାନେ ଦେଖନ୍ତୁ, ପ୍ରଭାସ ପୁରା, ମାନେ ପୁରା ପ୍ରଭାସ ଷ୍ଟାଇଲ ଦେଖନ୍ତୁ, ଚାଲୁ ତାର ହସଟା, ତାର ହସଟା ଦେଖନ୍ତୁ। अरे कहना क्या चाहते हो? ହସଟା ମାନେ ପୁରା ପ୍ରଭାସ ଷ୍ଟାଇଲର ହସ, ପୁରା ପ୍ରଭାସ ହିରୋ ପାରିବ। ତାର ବଡି ଦେଖ, ମାନେ ବଡି ମାନେ ପୁରା ଖତରା ଷ୍ଟାଇଲର ବଡି। ତ ନିବାସ ଗୃହ ଅଧିକା ଭାଇରାଲ ନା। ଏ ଭଗବାନ, ସବୁ ତ ରଖିଦେଲା। ନିବାସ ଗୃହ, ନିବାସ ଗୃହ। ନା, ନିଶା। ତ ଦେଖ, ତୋଗଳି ବାଲା କି? ନାଇଁ ରେ, ଏଥିରେ ଆଗ ପତ୍ର ଦେମା। ଦେଖ, ତୋଗଳି ବାଲା ପତ୍ର। ହଁ, ଠିକ୍, ଠିକ୍, ଠିକ୍ କଥା। ଅନାମିକା ଚାକିରି, ହଁ କି ନାଇଁ? ଆରେ ଅନାମିକା ଚାକିରିର ମିଠା ଦେ। ଅନାମିକା ମିଠା। ଏମିତି କଲ ନା, ଏମିତି କଲ। ଦେଖ ସାଙ୍ଗମାନେ, ଗୋଟେ ସେଇ ଦିନ ସେ ଗୋଟେ ସାର୍ଟ ତାର ପାର୍ସଲ ଆସିছে। ହଁ, ଦୋସ୍ତ ମାନେ, ଭେରି ଗୁଡ୍, thank you. ତ ଦେଖ, ଏମିତି ସମସ୍ତେ ଆଣୁଛ, ଆମେ ଜାଣିଛୁ କି ନାଇଁ? ଭଲ ସାର୍ଟ ଆଇছে, ଭଲ ଲାଗୁছে। ସେ ପତ୍ର 36 ଦିନ କାମ ଥିବା। ପୁରା ବାତ୍ରା ସାର୍ଟ। ମତେ ଟିକେ ପସନ୍ଦ ହେଲା, କିନ୍ତୁ ତାକୁ ଭଲ ଲାଗୁଛି, ମତେ ବି ଭଲ ଲାଗୁଛି, ଟାକ୍ଟି ମାରି କହିଲି। ଭଲ ସାର୍ଟଟା ହେଇଛି। ବିସ୍କୁଟ ଦେଲୁ ମତେ ଗୁଟେ ନାଇଁ। 10 ଟଙ୍କା ନେଇଛି। ତ ସାଙ୍ଗମାନେ, ସାର୍ଟଟା ମାନେ କେମିତି ହେଇଛି ମାନେ ଟିକେ କମେଣ୍ଟରେ ଜଣେଇବେ। ସାର୍ଟଟା, ୟାର ସାର୍ଟଟା ଏଇଟା, ସେ ତ ହିରୋ ବାଲି, ସେ ସାର୍ଟଟା କେମିତି ସାଜୁ ଦେଖମା। କୁକୁର କଲର ନା ଟିକେ ଚଳବା ଟିକେ ଟିକେ। समझ रहे हो? समझ रहे हो आप? समझ रहे हो ना? ଫାର୍ଷ୍ଟ ମୋବାଇଲ ଖାଉଛି, ଫାର୍ଷ୍ଟ ମୋବାଇଲ ଖାଉଛି। ମୋ ସାଙ୍ଗ ଗୋଟେ କେମିତି ହଉଛନ୍ତି ଦେଖନ୍ତୁ, ତାଙ୍କୁ ଦେଖିଦିଅ ଖାଲି ଟିକେ। କେମିତି ହସୁଛନ୍ତି ଯେ, ବହୁତ ହସା ଲାଗୁଛି ତାଙ୍କୁ ଦେଖନ୍ତୁ। ତାଙ୍କର ପ୍ୟାଣ୍ଟ ଦେଖ, ତାଙ୍କର ପ୍ୟାଣ୍ଟରେ ମାନେ ଏଇମାନଙ୍କର ପ୍ୟାଣ୍ଟ ଦେଖ, ମାନେ ପଡ଼ିଗଲା, ମାନେ ଡାଲି ବାଣ୍ଟୁଥିଲେ ପକେଇଦେଲେ। ହଁ। ତ ଆମର ଭୋଜି ଖିଆ ସରିଗଲା। ଏବେ ସାଙ୍ଗମାନେ ଯାଉଛୁ ମାନେ ଏବେ ଘରକୁ। ଏବେ ଯାଉଛୁ। ସରିଲା। ବାଏ କରିଦେ। ତ ସାଙ୍ଗମାନେ ଯାଉଛୁ ଏବେ। ବାଏ କରିଦେ। ଛତୁ ଖାଇବା ଯାଉଛୁ। ହଁ, ତ ଯାଉ ସାଙ୍ଗମାନେ, ରହିଲୁ। ଭୋଜି ସରିଲା। खत्म। बाय बाय, टाटा, गुड बाय, गया। ତ ଯାଉଛୁ ଏବେ, ରହୁଛୁ।